ܫܠܡܐ ܥܠܘܟܘܢ ܡܘܚܒ̈ܐ ܐܬܘܪ̈ܝܐ ܕܟܠ ܕܘܢܝܐ. ܐܕܝܘܡ ܐܚܢܢ ܓܡܥ ܠܢ ܓܘ ܥܘܡܪܐ ܕܟܪܣܢܕܪ، ܥܘܡܪܐ ܕܐܬܘܪ̈ܝܐ. ܟܠܢ ܚܫܐ ܥܒܕܚ ܦܣ، ܪܒܝ ܩܫܐ ܨܠܘܬܐ ܨܘܠܐ ܠܗ ܩܐ ܐܚܘܢܘ̈ܬܐ ܕܝܢ ܩܕ ܦܝܫ ܗܘܘ ܝܚܣܪ ܓܘ ܣܘܪܝܐ. ܟܠܢ ܓܘ ܚܫܐ ܝܘܚ ܗܘܐ، ܕܡܥܐ ܛܥܢܐ ܥܠ ܦܬܢ، ܓܘ ܬܚܡܢܬܐ ܝܘܚ ܗܘܐ. ܐܝܢܐ ܐܕܝܐ ܥܕܢܐ ܒܪܫ ܫܡܥ ܠܢ ܚܕ ܨܦܝܝ ܚܒܪܐ، ܐܚܘܢܢ ܐܠܝܣ ܙܝܓܐ ܡܚܝ ܠܗܘܢ ܚܙܡܢ̈ܗ ܘܡܘܕܝܚܐ ܩܕ ܗܝ ܦܣܘܥܬܐ ܕܩܕܡܝܬܐ، ܗܘ ܚܒܪܐ ܨܦܝܝ ܕܩܕܡܝܬܐ ܫܡܥ ܠܢ ܐܕܝܘܡ ܡܢ ܕܐܗܐ ܚܕ ܫܒܬܐ ܕܚܫܐ، ܐܕܝܘܡ ܗܘ ܚܒܪܐ ܩܕܡܝܬܐ ܝܗܘܐ ܩܕ ܫܘܪܐ ܠܗܘܢ ܒܫܒܩܐ ܐܢܫ̈ܐ ܕܝܢ. ܐܚܘܢܐ ܐܠܝܣ، ܡܘܚܕܝܚ ܐܬܐ ܠܗ ܠܐܟܐ ܐܗܐ ܚܒܪܐ ܚܕܝܐ، ܦܠܚ ܗܘܐ ܠܗ ܥܠ ܟܠܢ، ܐܝܬ ܒܥܝܚ ܐܗܐ ܚܒܪܐ ܡܡܛܝܚ ܩܐ ܟܠ ܕܐ. ܒܢܝ̈ ܐܘܡܬܝ ܐܬܘܪ̈ܝܐ، ܐܢܐ ܫܡܝ ܝܠܗ ܐܠܝܣ ܕܫܬܘ ܡܢ ܡܬܐ ܕܬܠ ܓܘܪܢ. ܒܠܐ، ܐܕܝܘܡ ܐܬܘܪ̈ܝܐ ܕܐܟܐ ܕܡܕܝܢܬܐ ܕܟܪܣܢܕܪ ܡܘܚܫܚ ܠܗܘܢ ܕܥܒܕܝ ܚܕܐ ܨܠܘܬܐ ܩܐ ܕܐܢܝ ܐܢܫ̈ܐ ܕܝܢ ܕܝܢܐ ܢܦܝܠܐ ܐܣܝܪ̈ܐ ܓܘ ܐܝܕܐ ܕܐܢܝ ܡܫܠܡܢ̈ܐ. ܝܥܢܝ، ܘܗܝ ܥܕܢܐ ܕܨܠܘܐ ܩܫܐ ܒܗܡܙܘܡܐ ܗܘܐ ܠܝܘܡ ܣܥܬ ܗܡܙܡ ܗܘܐ ܕܡ ܒܟܝܐ ܝܗܘܐ. ܘܟܠܢ ܗܕܐ، ܐܚܪܢܐ ܟܠܢ ܛܠܒ ܠܢ ܡܢ ܐܠܗܐ إنه ܟܠ ܐܢܐ ܚܙܡܢ̈ܢ ܐܠܗܐ ܕܦܪܩ ܠܗܘܢ، ܕܦܠܛܝ ܣܠܡ ܒܚܝܠܐ ܕܐܠܗܐ. ܐܚܪܢܐ ܚܫ ܠܢ، ܠܝܬ ܗܘܐ ܒܝܗ ܚܕ ܣܥܬ، ܒܪܘܢܝ ܗܡ ܡܚܝ ܠܗ ܬܠܝܦܘܢ ܩܐܝ. ܐܡܪܐ ܝܠܗ ܒܒܝ، ܗܡ ܩܡ ܦܠܛܝ ܠܗ ܐܢܐ ܕܡܬܝܢܝ. ܐܚܪܢܐ ܒܝܫܐ ܣܪܙܘ ܡܚܝ ܠܝ ܙܝܓܐ ܩܐ ܐܚܘܢܐ ܪܘܒܝܢ ܘܩܐ ܚܬܐ ܓܢܐ ܘܐܢܝ ܐܡܝܪܗ، ܩܡ ܟܕܝ ܠܢ ܚܕ ܪܡܫܐ، ܐܡܪܝ ܩܕ ܚܕܚ ܡܘܕܠܐ. ܘܚܕܘܬܐ ܐܝܡܢ ܕܗܘܝܐ ܒܚܝܠܐ ܕܐܠܗܐ ܘܟܠܗ ܩܕܝܫ̈ܐ ܘܐܘ ܥܘܡܪܐ ܕܡܪܬܝ ܡܪܝܡ ܕܝܘܚ ܗܘܐ ܓܘܗ، ܗܝ ܥܕܢܐ ܕܟܠܗ ܣܘܪ̈ܝܐ ܕܝܢ ܦܠܛܝ، ܠܐ ܦܝܫ ܐܘܦ ܚܕ ܐܣܝܪܐ. ܘܗܘܝ ܒܣܝܡܐ ܪܒܐ ܒܠܐ ܥܒܕ ܠܗ، ܝܥܢܝ ܪܒܐ ܟܫܚ ܠܗܘܢ ܐܕܝܘܡ ܡܢܢ. ܘܒܛܠܒܐ ܝܘܢ ܡܢ ܐܠܗܐ إنه ܠܐ ܦܝܫ ܐܘܦ ܚܕ ܡܢ ܕܐܢܐ ܣܘܪ̈ܝܐ ܕܝܢ ܦܝܫܐ ܐܣܝܪܐ، ܠܐ ܡܢ ܕܐܢܐ ܒܢܬܢ، ܠܐ ܒܟܬܬ̈ܐ، ܠܐ ܝܠܗ ܙܥܘܪ̈ܐ. ܟܠܗ ܕܦܠܛܝ ܗܘܘ ܒܚܝܠܐ ܕܐܠܗܐ، ܗܝ ܥܕܢܐ ܒܟܡܠܐ ܚܕܘܬܢ، ܘܗܘܝܬܘܢ ܒܣܝܡܐ ܪܒܐ. ܡܝܩܪܐ ܐܝܣܚ. ܡܘܚܒ̈ܐ ܐܬܘܪ̈ܝܐ، ܫܠܡܐ ܥܠܘܟܘܢ، ܫܡܝ ܐܝܣܚܩ ܝܠܗ، ܡܐܬܪܐ ܕܪܘܣܝܐ. ܪܒܐ ܚܕܝܐ ܝܘܚ، ܚܕܝܐ ܝܘܚ، ܚܕܝܐ ܝܘܚ ܒܕܐܗܐ ܡܫܛܘܠܘܟ، ܚܙܡܐ ܕܚܘܪܝ ܕܥܪܗ ܒܝܬܐ ܣܓ ܣܠܡܬ، ܪܒܐ ܚܕܝ ܠܢ. ܒܥܝܚ ܒܘܫ ܙܘܕܐ ܐܠܗܐ ܨܠܘܬܐ ܨܠܚ ܩܐ ܐܠܗܐ ܩܕ ܐܢܐ ܟܠܗ ܐܬܘܪ̈ܝܐ ܡܢ ܫܩܝܠܐ ܝܢܐ ܛܘܪ̈ܢܐ ܐܙܠܝ ܒܝܬܐ ܕܥܪܝ ܡܚܕܝ ܠܗ ܝܠܝܗܝ ܥܠܡܐ ܕܓܢܝܗܝ. ܘܒܐܝܐ ܒܥܝܚ ܡܢ ܐܠܗܐ ܛܠܒܚ ܨܠܘܬܐ ܨܠܚ ܩܕ ܟܠܗ ܣܘܪ̈ܝܐ ܗܘܝ ܣܓ ܣܠܡܬ ܓܘ ܣܘܪܝܐ، ܥܝܪܩ. ܐܢܕܪܝ، ܒܪܘܢܐ ܕܡܝܩܪܐ ܐܠܝܣ. ܐܕܝܘܡ ܪܒܐ ܡܘܚܕܝܚ. ܫܠܡܐ ܥܠܘܟܘܢ. ܒܫܝܢܐ. ܐܢܐ ܐܢܕܪܝ ܡܢ ܐܬܪܐ ܕܣܘܪܝܐ. ܐܕܝܘܡ ܐܢܕܪܝ ܙܝܓܐ ܡܚܝ ܠܗ ܩܬܝ ܘܐܡܝܪܗ ܚܠܬܘ ܓܢܐ، ܡܡܘܢܝ ܫܒܝܩܘ ܝܢܐ، ܚܙܡܢ̈ܐ ܫܒܝܩܐ ܝܢܐ. ܚܕܟܡܐ ܓܗ̈ܐ ܒܘܩܪܝ ܐܢܕܪܝ ܕܘܙ ܐܡܪܬ؟ ܕܘܙ ܝܠܗ ܚܒܪܐ؟ ܐܡܝܪܗ ܗܝ، ܗܡܢ ܕܘܙ ܐܡܪܢ. ܡܘܕܝ ܒܬܢܬ ܩܐ ܚܙܡܢܘܟ؟ ܒܝܗܒܢ ܫܠܡܐ ܟܠ ܚܙܡܢ̈ܐ ܕܝܠܗ ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܠܡܢܝܐ، ܐܡܪܝܟܐ. ܘܒܛܠܒܢ ܡܢ ܐܠܗܐ ܕܦܪܩ ܠܗ ܐܢܐ ܣܘܪ̈ܝܐ ܐܚܪ̈ܢܐ ܕܝܠܗ ܝܬܝܒܐ ܓܘ، ܕܝܠܗ ܐܣܝܪܐ ܟܣ ܕܐܥܫ. ܡܪܐ ܗܘܝ ܒܣܝܡܐ ܪܒܐ ܐܢܐ ܐܬܘܪ̈ܝܐ ܕܪܘܣܝܐ، ܕܟܪܣܢܕܪ، ܚܠܝ ܪܘܒܝܢ، ܚܠܬܘ ܓܢܐ، ܕܝܢܐ ܒܥܒܕܐ ܟܠ ܡܢܕܝ ܕܝܢܐ ܒܡܨܝܐ ܕܗܝܪܝ ܩܐ ܣܘܪ̈ܝܐ ܕܣܘܪܝܐ، ܕܥܝܪܩ، ܟܠ ܐܬܘܪ̈ܝܐ ܕܕܘܢܝܐ ܒܗܝܘܪܐ ܝܢܐ ܐܕܝܐ ܩܬܢ. ܫܟܝܪܐ ܫܡܐ ܕܐܠܗܐ ܩܡ ܦܠܛܝ ܠܗ ܐܢܐ ܐܢܫ̈ܐ ܕܬܠ ܓܘܪܢ. ܡܘܕܝ ܐܡܪܚ، ܠܐ. ܡܪܙܚ ܗܝܟ. ܐܕܝܘܡ ܓܪܓ ܫܡܥ ܠܢ ܡܡܘܢܝ ܒܚܘܩܠܐ ܩܠܝ، ܐܝܓܗ ܕܟܡ ܕܒܩ ܠܗ ܓܘ ܟܡܦܐ، ܟܡ ܡܬ ܠܗ ܓܘ ܕܘܕܐ. ܥܘܡܪܐ ܕܡܪܝ ܙܝܥܐ ܡܚܠ ܙܝܓܐ، ܬܪܝ ܓܗ̈ܐ ܡܚܠ ܙܝܓܐ. ܢܝܫܝ ܐܡܝܪܗ إنه ܡܝ ܟܡ ܚܠܐ ܩܠܐ ܕܙܝܓܐ. ܐܢܐ ܐܢܫ̈ܐ ܕداعش، ܐܢܐ ܐܣܠܡܝܣܬ̈ܐ. ܐܘܦ ܐܢܐ ܗܡܙܡ ܠܝ ܡܢ ܐܚܘܢܝ ܓܘܪܐ، ܐܡܪܐ ܩܡ ܓܡܥܝ ܠܢ ܓܘ ܒܝܬ ܒܚܠܐ ܗܪ. ܟܠ ܐܢܐ ܕܝܗܘܐ 24 ܓܢܐ، ܐܡܝܪܗ ܬܘ ܐܟܐ ܗܠ ܣܥܬ 8 ܩܕܡܬܐ. ܣܥܬ 8، ܗܝܠܗ ܐܢܐ ܐܣܠܡܝܣܬ̈ܐ، ܐܡܪܐ ܡܝܢ ܩܡ ܡܚܝ ܠܗ ܙܝܓܐ ܕܡܪܝ ܙܝܥܐ. ܬܠܬܐ ܓܗ̈ܐ ܡܚܝܐ ܠܗ ܟܠ ܚܕ، ܝܥܢܝ، ܬܪܝ ܢܩܠܐ ܬܠܬܐ ܓܗ̈ܐ ܘܚܕ ܢܩܠܐ ܬܪܝ. ܐܡܪܐ ܐܚܢܝ ܠܐ ܝܘܚ ܦܠܝܛܐ، ܗܝ ܕܘܬ ܐܚܬܘܢ ܟܠܝ ܠܬܪܥܐ، ܠܐ، ܗܝܟ ܐܢܫܐ ܠܐ ܝܠܗ ܦܠܝܛܐ ܡܢܗ. ܐܡܪܐ ܠܐ، ܬܠܬܐ ܓܗ̈ܐ ܐܢܐ ܡܚܝ ܠܗ، ܐܢܝ ܒܫܡܥܐ ܗܘܐ. ܐܘܦ ܐܢܝ ܘܓܒ ܗܘܐ ܠܗ ܡܢ ܩܠܐ، ܡܢ ܡܝܟܐ ܦܠܛܠܗ ܩܠܐ. ܐܚܪܢܐ ܒܚܝܠܐ ܕܐܠܗܐ ܘܐܘܐ ܡܪܝ ܙܝܥܐ ܝܠܗ ܦܠܝܛܐ، ܘܒܚܝܠܐ ܕܐܠܗܐ ܘܡܪܝ ܙܝܥܐ ܘܡܪܬܝ ܡܪܝܡ ܟܠܗ ܩܕܝܫ̈ܐ. ܐܘܦ ܚܕ ܣܘܪܝܐ ܕܝܢ ܠܐ ܦܝܫ ܟܣ ܕܐܢܐ داعش. ܐܢܐ، ܝܥܢܝ، ܒܘܫ ܠܐ ܒܥܝܚ ܬܚܡܘܢܐ ܒܘܬ ܒܢܬ̈ܐ ܘܒܟܬܬ̈ܐ ܕܝܢ. ܐܢܐ ܓܘܪ̈ܐ، ܟܠ ܡܢܕܝ ܥܒܕܝ ܗܘܘ ܒܝܗ، ܝܥܢܝ، ܐܚܪܢܐ ܗܕܟܐ ܦܠܫܐ ܝܠܗ، ܐܝ ܐܢܫܐ ܐܝ ܡܐܬ، ܐܝ ܩܛܠܝ، ܐܝ ܡܩܛܠܝ، ܐܝܢܐ ܒܟܬܬ̈ܐ ܕܝܢ ܘܟܕܫ̈ܐ ܕܝܢ، ܒܘܫ ܝܘܚ ܬܚܡܘܢܐ ܒܝܗ، ܐܠܗܐ ܕܦܠܛ ܠܗ ܨܚ ܘܣܠܡܬ. ܘܒܚܝܠܐ ܕܐܢܐ ܩܕܝܫ̈ܐ ܟܠܗ ܘܡܪܬܝ ܡܪܝܡ ܘܡܪܝ ܙܝܥܐ ܘܡܫܝܚܐ ܘܝܐ ܐܠܗܐ، ܠܐ ܡܨܚ ܐܡܪܚ ܐܠܐ ܗܕܟܐ. ܦܪܩ ܠܗ ܟܠܗ. ܦܪܩ ܠܗ ܟܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܠܐ ܝܢܐ ܫܘܐ، ܘܠܐ ܗܘܐ ܟܟܚܐ ܕܟܟܚ ܠܘܟܘܢ ܡܢܢ، ܒܚܝܪܢ ܒܝܘܟܘܢ ܗܘܝܬܘܢ ܒܚܝܐ، ܒܘܫ ܡܢܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܚܟܝ ܐܚܢܢ ܠܐ ܝܘܚ، ܐܝܢܐ ܗܘܝ ܒܣܝܡ̈ܐ ܟܠ ܐܬܘܪ̈ܝܐ ܩܕ ܡܢ ܟܪܣܢܕܪ ܡܚܕܪ̈ܘܢܐ ܒ150 ܟܝܠܘܡܬܪ ܡܚܝܐ ܐܬܝܐ ܝܗܘܐ، ܐܢ ܕܠܐ ܝܗܘܐ ܐܬܝܐ، ܚܕ ܓܗܐ ܡܛܪܐ ܗܘܐ، ܚܕ ܓܗܐ ܐܘܪܚܐ ܪܚܩܐ ܗܘܐ، ܙܝܓܐ ܡܚܝܐ ܒܩܘܪܐ، ܡܢ ܒܝܬܐ ܚܕ ܐܢܫܐ ܫܘܕܪܐ، ܚܕ ܫܒܒܐ ܫܘܕܪܐ، ܐܢ ܒ100 ܫܢ̈ܐ، ܒ150 ܫܢ̈ܐ ܦܠܝܛܚ ܡܢ ܐܬܪܐ، ܐܝܢܐ ܠܒܢ ܝܠܗ ܡܢ ܐܬܪܐ، ܐܚܢܢ ܟܠܗ ܝܘܚ ܒܢܘܢ̈ܐ ܕܚܕ ܐܘܡܬܐ، ܒܢܘܢ̈ܐ ܕܚܕ ܐܘܡܬܐ ܝܘܚ، ܐܚܢܢ ܟܠܢ ܝܘܚ ܕܗܘ ܐܬܪܐ، ܟܕ ܠܐ ܬܦܩܘܬ ܡܢܝ ܡܢ ܕܡܐ ܡܬ ܠܗ، ܡܢ ܕܡܐ ܕܝܬ ܠܗ، ܐܚܢܢ ܟܠܢ ܫܡܥ ܠܢ ܕܚܕ ܐܢܫܐ، ܕܚܕ ܥܕܬܐ، ܕܚܕ ܐܘܡܬܐ. ܚܕ ܦܓܪܐ. ܗܘܝ ܒܣܝܡ̈ܐ ܟܠ ܐܬܘܪ̈ܝܐ ܐܝܕܢ ܒܫܡܥܐ ܝܢܐ ܚܕ ܚܒܪܐ ܚܕܝܘܬܐ ܒܚܕܝܐ ܝܢܐ ܡܘܕܠ، ܚܕ ܚܒܪܐ ܡܦܫܡܢܐ، ܦܫܡܢܐ ܘܚܝܠܐ ܚܝܠܐ ܚܨܐ ܚܨܐ ܐܝܕܐ ܐܝܕܐ ܒܕܒܩܢܐ ܡܘܕܠ. ܗܘܝ ܒܣܝܡ̈ܐ ܟܠ ܐܬܘܪ̈ܝܐ. ܗܐ ܒܠܐ، ܐܗܐ ܡܢܕܝ ܚܙܐ ܠܢ ܒܥܝܢܢ، ܝܥܢܝ، ܪܒܐ ܝܘܚ ܒܛܠܒܐ، ܝܥܢܝ، ܗܘܝܬܘܢ ܒܣܝܡ̈ܐ ܪܒܐ ܠܐܘܐ ܡܢܕܝ، ܐܢܐ ܡܢܝ ܟܠ ܐܬܘܪ̈ܝܐ، ܒܠܐ ܟܠ ܕܝܠܗ ܒܫܡܥܐ، ܟܠ ܕܝܠܗ ܒܚܫܒܐ ܝܠܗ ܐܡܪܐ ܝܠܗ ܝܐ ܐܠܗܐ ܡܒܪܬ ܗܘܐ ܠܝ ܬܡܐ. ܒܬܟܪܐ ܝܠܗ ܗܘ ܡܢܕܝ ܕܝܠܗ ܗܘܝܐ ܡܢ ܣܒܢܐ ܘܒܒܐ ܘܐܚܪܢܐ تاريخ ܕܝܢ ܟܠܗ ܗܕܟܐ ܝܠܗ ܗܘܝܐ. ܐܝ ܩܬܠܐ ܒܝܢ، ܩܬܠܐ ܒܝܢ، ܡܫܢ ܟܡܐ. ܝܥܢܝ ܐܚܢܢ ܢܘܓܐ ܕܐܢ ܐܢܫ̈ܐ ܝܘܚ ܕܝܗܘܐ ܗܕܟܐ ܦܝܫܬܐ ܡܢܗ، ܢܘܓܐ ܕܣܗܕ̈ܐ ܕܣܡܝܠܐ، ܢܘܓܐ ܕܐܢ ܕܝܢ ܩܛܝܠܐ ܓܘ ܬܘܪܟܝܐ، ܢܘܓܐ ܕܐܢ ܕܝܢ ܩܛܝܠܐ ܓܘ ܐܝܪܢ. ܛܢܢ ܕܡܢܬܐ ܝܘܚ ܡܢܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܘܦ ܐܚܬܘܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܐܚܢܢ ܐܗܐ ܬܦܩܬܐ ܐܕܝܐ ܗܪ ܗܕܟܐ ܬܒܠܢ ܘܬܘܚܡܢ ܠܢ ܬܝܡܘܢ ܗܡܙܡܚ، ܩܕ ܡܬܚ ܠܗ ܡܫܡܥܚ ܠܗ ܗܡܙܡܬܐ ܩܐ ܒܢܝ̈ ܐܘܡܬܢ ܓܘ ܕܘܢܝܐ. ܐܗܐ ܚܘܪܙܐ ܕܐܕܝܐ ܠܐ ܝܘܚ ܗܘܐ ܬܘܚܡܢܗ ܩܡ ܥܕܢܐ، ܠܐ ܝܘܚ ܗܘܐ ܒܝܕܥܝܐ ܩܕ ܗܕܟܐ ܒܬ ܗܘܝܐ. ܕܐܟܝ ܕܐܡܝܪܘܟܘܢ ܓܘ ܕܪܬܐ ܕܥܘܡܪܐ ܘܓܘ ܓܡܝܥܐ ܝܘܚ ܗܘܐ، ܥܒܝܕܚ ܗܘܐ ܚܕ ܬܓܠܝܬܐ، ܥܒܝܕܚ ܗܘܐ ܚܕ ܬܦܩܬܐ، ܚܕܐ ܬܦܩܬܐ ܩܕ ܬܚܡܢܚ ܗܘܐ ܒܘܬ ܗܝܪ̈ܝܬܐ ܘ ܗܘ ܒܣܝܡܐ ܪܒܝ ܩܫܐ ܦܛܪܘܣ ܩܐ ܕܐܗܐ ܚܘܪܙܐ ܕܐܕܝܘܡ ܥܒܝܕ ܠܢ ܓܘ ܕܪܬܐ ܕܥܘܡܪܐ. ܘܠܐ ܡܡܛܝ ܠܢ ܗܘ ܚܘܪܙܐ ܩܕܡܝܐ، ܡܨܠܚ ܗܘܐ ܠܗ ܓܘ Facebook ܡܢ ܡܕܝܢܬܐ ܕܟܪܣܢܕܪ، ܡܨܠܚ ܗܘܐ ܠܗ ܓܘ website ܗܓܝܢܐ ܐܬܘܪܝܐ. ܗܠܐ ܕܗܘܐ ܠܗ computer ܬܘܦܝܐ، ܚܘܪܙܐ ܗܠܐ ܡܨܠܘܝܐ ܝܘܚ internet، ܠܐ ܝܠܗ ܗܙܪ، ܐܝܢܐ ܕܘܠܗ ܬܦܝ ܠܗ ܚܕ ܚܒܪܐ ܩܕ ܫܒܝܩܐ ܝܢܐ ܚܙܡܢܘܟܘܢ، ܪܒܐ ܒܚܕܝܐ ܝܘܚ. ܘܠܐ ܣܦܪܚ ܩܕ ܐܢܝ ܚܘܪܙܐ ܐܚܪܢܐ ܡܨܠܚ ܠܗܘܢ، ܐܗܐ ܒܘܫ ܐܢܢܩܝܐ ܝܠܗ ܐܬܐ ܕܐܕܝܘܡ ܒܬ ܡܨܠܚ ܠܗ ܟܠܗ ܫܡܥܝ ܠܢ ܘܚܙܝ ܠܢ. ܘܗܘܝܬܘܢ ܪܒܐ ܒܣܝܡܐ ܐܚܬܘܢ ܕܐ، ܘܒܥܝܢ ܬܢܝܢ ܩܕ ܢܝܫܐ ܕwebsite ܗܓܝܢܐ ܐܬܘܪܝܐ ܝܗܘܐ ܐܚܟܝ ܚܡܝܬܐ ܕܡܪܕܘܬܐ، ܬܫܥܝܬܐ، ܠܫܢܐ، ܣܦܪܝܘܬܐ. ܐܚܢܢ ܠܐ ܗܘܝ ܗܘܐ ܠܢ ܚܘܪܙܐ ܒܘܬ ܦܠܫܐ، ܒܘܬ ܩܛܠܬܐ، ܒܘܬ ܦܘܠܝܛܝܩܐ، ܗܝ ܗܕܟܐ ܚܫܢܐ ܚܘܪܙܐ. ܐܝܢܐ ܡܓܒܘܪ ܗܘܐ ܠܢ ܐܢܝ ܬܪܝ ܬܠܬܐ ܝܘܡܢ̈ܐ ܗܘܝ ܠܢ ܗܕܟܐ ܚܘܪܙܐ. ܘܡܢ ܐܬܪܐ ܕܣܘܝܕܢ ܪܒܝ ܣܡܝܪ ܚܘܫܒܐ ܫܘܕܪܢ ܠܗ ܦܝܠܡܐ ܘܫܟܠܐ، ܘܒܐܢܝ ܡܨܠܘܝܐ ܝܘܚ ܢܝܚܐ ܢܝܚܐ ܓܘ ܕܐܢܝ ܝܘܡܢ̈ܐ، ܬܪܝ ܬܠܬܐ ܝܘܡܢ̈ܐ، ܟܠܗ ܒܬ ܡܨܠܚ ܠܗܘܢ ܓܘ website. ܐܝܢܐ ܐܗܐ ܒܘܫ ܙܘܕܐ ܒܬ ܡܚܙܚ ܠܗ ܩܐ ܟܠܗ ܒܢܝ̈ ܐܘܡܬܢ. ܐܠܗܐ ܝܗܒܠ ܠܘܟܘܢ ܗܡܫܐ ܚܕܘܬܐ ܒܚܝܠܐ ܕܐܠܗܐ ܘܗܡܫܐ ܐܘܐ ܒܝܗ ܘܚܕܝܐ ܒܚܝܠܐ ܕܐܠܗܐ. ܬܘܢ ܒܣܝܡܐ. ܬܦܩܚ ܩܐ ܨܦܝܝ ܫܘܠܐ. ܒܚܝܠܐ ܕܐܠܗܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ ܘܥܝܢܘܟܘܢ ܒܪܢܐ. ܒܣܝܡܐ، ܒܣܝܡܐ. ܒܫܝܢܐ.